在权力交接之前，12月5日，媒体记者成功进入了这个诈骗园区——顺达园区。那里目前居住着900多名因拒绝遣返回国而滞留的中国公民。现在视频中将展示他们的生活状况以及他们的具体情况。 ဘူးက40လုံးမှလည်းရနော်ဒီကောင်ဒီလက်ဖြတ်လိုက်ပြင်ရောက်နေတယ်အဲ့တော့သွားမှာလည်းရပ်တယ်လားနော်